Wake up လုၵ်ႉလႄႈ။ Sleep ၼွၼ်းလႄႈ။ Sleep well ႁႂ်ႈၼွၼ်းလပ်းၽၼ်လီသေၵမ်း။ Good night ႁႂ်ႈပဵၼ်ၶမ်ႈၶိုၼ်းၶႅမ်ႉသေၵမ်း။ What is your dream? သူၼွၼ်းၽၼ်သင်။ I dream of you. ႁဝ်းၼွၼ်းၽၼ်သူ။ Really? တႄႉတႄႉႁႃႉ။ I don't lie you. ႁဝ်းဢမ်ႇလႅၼ်သူလေႃႈ။ Why I'll lie you? ၵွပ်ႈသင်ႁဝ်းသမ်ႉတေလႅၼ်သူလႃႇ။ Because ၵွပ်ႈပိူဝ်ႈဝႃႈ။ Before I would sleep ၵွၼ်ႇၼႃႈႁဝ်းတေၼွၼ်း။ I think of you. ႁဝ်းဝူၼ်ႉထိုင်သူ။ How about you? သူလူး။ What is your dream? သူၼွၼ်းၽၼ်သင်။ I didn't dream anything. ႁဝ်းဢမ်ႇၼွၼ်းၽၼ်သင်သေမဵဝ်း။ See you next time. ၸင်ႇၶိုၼ်းထူပ်းၵၼ်။ Thank you very much. ၶွပ်ႈၸႂ်ၼမ်ၼမ်။ That you are watching this video. ဢၼ်သူတူၺ်းငဝ်းတူင်ႉဢၼ်ၼႆႉ။ Please follow and share. ၶႅၼ်းတေႃႈတူၺ်းၸွမ်း တိတ်းတၢမ်းၸွမ်းလႄႈ ၸႅၵ်ႇၽႄ သျႄးပၼ်ၽွင်ႈၶႃႈ။ I bless you all good health and be happy.